ᱥᱚᱨᱚᱛ ᱨᱮ ᱵᱞᱚᱠ ᱵᱮᱱᱟᱣ ᱞᱟᱹᱜᱤᱫ ᱥᱚᱨᱚᱛ ᱵᱤᱠᱟᱥ ᱢᱚᱧᱪᱚ ᱯᱟᱦᱴᱟ ᱠᱷᱚᱱ ᱵᱷᱩᱵᱮᱱᱥᱚᱨ ᱨᱮᱭᱟᱜ ᱞᱚᱭᱚᱨ ᱯᱤᱮᱪᱤ ᱨᱮ ᱫᱷᱟᱨᱱᱟ ᱠᱚ ᱩᱫᱩᱜ ᱠᱮᱜᱼᱟ᱾ ᱩᱰᱤᱥᱟ ᱯᱚᱱᱚᱛ ᱨᱮᱭᱟᱜ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱱᱟᱝ ᱥᱚᱨᱚᱛ ᱴᱚᱴᱷᱟ ᱡᱚᱛᱚ ᱠᱷᱚᱱ ᱯᱚᱪᱷᱩᱣᱟ ᱚᱧᱪᱚᱞ ᱢᱮᱱᱛᱮ ᱡᱮᱛᱮ ᱠᱚ ᱵᱟᱰᱟᱭᱟ᱾ ᱚᱱᱟ ᱴᱚᱴᱷᱟ ᱨᱮ ᱵᱤᱠᱟᱥ ᱢᱮᱱᱛᱮ ᱪᱮᱫ ᱦᱚᱸ ᱱᱤᱛ ᱫᱷᱟᱹᱨᱤᱡ ᱵᱟᱝ ᱥᱮᱴᱮᱨ ᱟᱠᱟᱱᱟ᱾ ᱟᱨ ᱱᱚᱣᱟ ᱴᱚᱴᱷᱟ ᱨᱮ ᱵᱞᱚᱠ ᱵᱮᱱᱟᱣ ᱞᱟᱹᱜᱤᱫ ᱟᱠᱚᱣᱟᱜ ᱫᱟᱹᱵᱤ ᱫᱚ ᱯᱤᱲᱦᱤ ᱛᱟᱭᱚᱢ ᱯᱤᱲᱦᱤ ᱦᱩᱭ ᱥᱟᱹᱛ ᱮᱱᱟ᱾ ᱪᱤᱠᱟᱹᱛᱮ ᱩᱱ ᱥᱚᱢᱚᱭ ᱨᱮ ᱵᱤᱡᱩ ᱯᱚᱴᱱᱟᱭᱮᱠ ᱦᱚᱸ ᱥᱚᱨᱚᱛ ᱨᱮ ᱵᱞᱚᱠ ᱵᱮᱱᱟᱣ ᱞᱟᱹᱜᱤᱫ ᱮ ᱨᱮᱵᱮᱱ ᱞᱮᱱᱟ, ᱢᱮᱱᱠᱷᱟᱱ ᱥᱚᱨᱚᱛ ᱨᱮ ᱵᱞᱚᱠ ᱫᱚ ᱵᱟᱭ ᱵᱮᱱᱟᱣ ᱦᱚᱴᱚ ᱠᱟᱫ ᱛᱟᱦᱮᱸᱫ᱾ ᱥᱚᱨᱚᱛ ᱴᱚᱴᱷᱟ ᱨᱮᱱᱟᱝ ᱱᱚᱴᱤ ᱯᱚᱧᱪᱟᱭᱮᱛ ᱤᱫᱤ ᱠᱟᱛᱮᱫ ᱥᱚᱨᱚᱛ ᱵᱞᱚᱠ ᱵᱮᱱᱟᱣ ᱞᱟᱹᱜᱤᱫ ᱠᱚ ᱫᱟᱹᱵᱤᱭᱮᱫᱼᱟ᱾ ᱚᱱᱟ ᱠᱚᱫᱚ ᱦᱩᱭᱩᱜ ᱠᱟᱱᱟ ᱥᱚᱨᱚᱛ, ᱨᱟᱱᱤᱯᱩᱠᱷᱨᱤ, ᱫᱮᱣᱟᱱᱵᱟᱦᱲᱤ, ᱥᱚᱨᱰᱤᱦᱟ, ᱱᱚᱴᱚ, ᱞᱟᱵᱮᱱᱫᱚᱭᱯᱩᱨ, ᱠᱚᱲᱚᱢᱜᱚᱰᱤᱭᱟ, ᱨᱟᱢᱪᱚᱸᱫᱽᱨᱚᱯᱩᱨ ᱟᱨ ᱯᱚᱫᱚᱢᱯᱩᱠᱷᱨᱤ᱾ ᱱᱚᱣᱟ ᱱᱚᱴᱤ ᱯᱚᱧᱪᱟᱭᱮᱛ ᱤᱫᱤ ᱠᱟᱛᱮᱫ ᱢᱤᱫᱴᱟᱝ ᱵᱞᱚᱠ ᱵᱮᱱᱟᱣ ᱞᱟᱹᱜᱤᱫ ᱫᱟᱹᱵᱤ ᱛᱟᱠᱚ ᱢᱮᱱᱟᱜᱼᱟ᱾ ᱥᱚᱨᱚᱛ ᱵᱤᱠᱟᱥ ᱢᱚᱧᱪᱚ ᱯᱟᱦᱴᱟ ᱠᱷᱚᱱ ᱳᱰᱤᱥᱟ ᱨᱮᱭᱟᱜ ᱵᱤᱫᱷᱟᱱ ᱥᱚᱵᱷᱟ ᱥᱟᱢᱟᱝ ᱨᱮ ᱱᱚᱣᱟ ᱜᱚᱬᱚ ᱫᱷᱟᱨᱱᱟ ᱵᱟᱝᱢᱟ ᱵᱤᱠᱠᱷᱳᱵᱷ ᱠᱚ ᱥᱚᱫᱚᱨᱮᱫ ᱵᱮᱲᱟ ᱨᱮ ᱨᱮᱵᱷᱤᱱᱤᱭᱩ ᱥᱮᱠᱨᱮᱴᱟᱨᱤ ᱢᱚᱫᱷᱩᱥᱢᱤᱛᱟ ᱥᱟᱦᱩ ᱧᱟᱯᱟᱢ ᱠᱟᱛᱮᱫ ᱟᱠᱚᱣᱟᱜ ᱫᱟᱹᱵᱤ ᱥᱟᱠᱟᱢ ᱠᱚ ᱮᱢ ᱟᱠᱟᱫᱮᱭᱟ᱾ ᱚᱱᱟ ᱥᱟᱶ ᱥᱟᱶᱛᱮ ᱟᱠᱚᱣᱟᱜ ᱫᱟᱹᱵᱤ ᱠᱚᱫᱚ ᱦᱩᱭᱩᱜ ᱠᱟᱱᱟ ᱥᱚᱨᱚᱛ ᱴᱚᱴᱷᱟ ᱨᱮ ᱡᱮᱮᱢᱮᱯᱷᱥᱤ ᱠᱳᱨᱴ ᱟᱨ ᱥᱚᱨᱚᱛ ᱨᱮ +3 ᱠᱚᱞᱮᱡᱽ ᱵᱮᱱᱟᱣ, ᱥᱚᱨᱚᱛ ᱴᱚᱴᱷᱟ ᱨᱮ ᱥᱤᱵᱤᱮᱥᱤ ᱯᱟᱴᱚᱱ ᱛᱮ ᱳᱰᱤᱥᱟ ᱟᱫᱚᱨᱥᱚ ᱵᱤᱫᱽᱭᱟᱞᱚᱭ ᱟᱨ ᱮᱠᱞᱚᱵᱽᱭᱚ ᱟᱵᱟᱥᱤᱠ ᱵᱤᱫᱽᱭᱟᱞᱚᱭ ᱵᱮᱱᱟᱣ, ᱚᱱᱟ ᱥᱟᱶ ᱥᱟᱶᱛᱮ ᱥᱚᱨᱚᱛ ᱨᱮ ᱛᱚᱥᱤᱞ ᱚᱯᱷᱤᱥ ᱵᱮᱱᱟᱣ ᱞᱟᱹᱜᱤᱫ ᱟᱠᱚᱣᱟᱜ ᱫᱟᱹᱵᱤ ᱥᱟᱶ ᱥᱟᱶᱛᱮ ᱥᱚᱨᱚᱛ ᱨᱮ ᱯᱷᱟᱭᱟᱨ ᱥᱴᱮᱥᱚᱱ ᱵᱮᱱᱟᱣ ᱞᱟᱹᱜᱤᱫ ᱟᱠᱚᱣᱟᱜ ᱫᱟᱹᱵᱤ ᱠᱚᱦᱚᱸ ᱛᱟᱦᱮᱸ ᱠᱟᱱᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱡᱷᱚᱞᱚᱠ ᱜᱮᱵᱚ ᱧᱮᱞ ᱞᱮᱜᱮ᱾ ଦମାଇ ସିଂ ଘଇପାଇ, ସଭାପତି ଶରତ ବିକାଶ ମଞ୍ଚ, ମୟୂରଭଞ୍ଜ ଜିଲ୍ଲା। ଆଜି ଆମ୍ଭେମାନେ ଆସିଛନ୍ତି ଭୁବନେଶ୍ୱର ଲୋୟର ପିଏମ୍ଜି। ଶରତ ବିକାଶ ମଞ୍ଚ ଆଜି ଲୋୟର ପିଏମ୍ଜି ଠାରେ ଧାରଣା ଦେଉଛି। ଆମର ଧାରଣାର ଥିମ୍ ହେଉଛି ଯେ ଶରତରେ ବ୍ଲକ ଗଠନ କରାଯାଉ। ଆମ୍ଭେମାନେ ଜାଣିଛନ୍ତି, ନିକଟ ଅତୀତରେ ଓଡ଼ିଶାର ମାନ୍ୟବର ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାହାରୀ ମହୋଦୟ ଓଡ଼ିଶାରେ ନୂତନ ବ୍ଲକ ପୁନର୍ଗଠନ ହେବାକୁ ନେଇ ଓଡ଼ିଶା ରାଜ୍ୟ ସରକାର ଚିନ୍ତା କରୁଥିବା କଥା ସେ ଘୋଷଣା କରିଥିଲେ। ଏବଂ ଏହି ପରିପ୍ରେକ୍ଷୀରେ ଆମେମାନେ ଆସିଛୁ ଆଜି ଯେ ଯଦି ଆପଣ ଓଡ଼ିଶାରେ ବ୍ଲକ ଗଠନର କିମ୍ବା ପୁନର୍ଗଠନର ପାଇଁ ଆପଣ ଯେଉଁ ପ୍ରକ୍ରିୟାକୁ ତ୍ୱରାନ୍ୱିତ କରିବା ପାଇଁ ଆପଣ ଚାହୁଁଛନ୍ତି, ତେବେ ପ୍ରଥମେ ମୟୂରଭଞ୍ଜ ଜିଲ୍ଲାର ଶରତକୁ ପ୍ରାଥମିକତା ଦେଇ ଆପଣ ସେଠି ବ୍ଲକ ପ୍ରତିଷ୍ଠା କରନ୍ତୁ। ଏହି ଦାବିରେ ଆଜି ଆମର ଏହି ଧାରଣା। ଏବଂ ଆମ୍ଭେମାନେ ଗୋଟେ କଥା କହି ରଖିବା ପାଇଁ ଚାହୁଁଛୁ, ଶରତ କପ୍ତିପଦା ବ୍ଲକରେ ଆସୁଅଛି ଏବଂ ଏହାର ଉପଖଣ୍ଡ ହେଉଛି ଉଦଳା ଏବଂ ଆମର ଜିଲ୍ଲା ହେଉଛି ମୟୂରଭଞ୍ଜ। ଦୁଃଖ ଏବଂ ପରିତାପର ବିଷୟ, ଆମେ ମୟୂରଭଞ୍ଜ ଜିଲ୍ଲାର ଅଧିବାସୀ ହୋଇଥିଲେ ସୁଦ୍ଧା ଆମର ଲୋକସଭା କ୍ଷେତ୍ର ଆମେ କେନ୍ଦୁଝର ଲୋକସଭାରେ ଆସୁଛନ୍ତି। ଆମେ କପ୍ତିପଦା ବ୍ଲକର ଜନସାଧାରଣ ହୋଇଥିଲେ ସୁଦ୍ଧା ଆମେ କେଉଁଝର କରଞ୍ଜିଆ ନିର୍ବାଚନ ମଣ୍ଡଳୀର ଏମଏଲଏକୁ ଭୋଟ ଦେଉଛନ୍ତି। ଆମ୍ଭେମାନେ ରାଜନୈତିକ ଷଡ଼ଯନ୍ତ୍ର ଚକ୍ରବ୍ୟୁହରେ ଫସିଥିବାରୁ ସେଠି ଉନ୍ନତି ବାଧା ସାଜିଛି। ତେଣୁ ଆମେ ଦାବି ନେଇକି ଆସିଛନ୍ତି ଯୁଦ୍ଧକାଳୀନ ଭିତ୍ତିରେ ମାସେ 2 ମାସ ଭିତରେ ଶରତରେ ବ୍ଲକ ଗଠନ ପ୍ରତିଷ୍ଠା କରାଯାଉ ଏବଂ ଶରତକୁ ବ୍ଲକ ମାନ୍ୟତା ମିଳାଯାଉ। ଏବଂ ଯଦି ଏହି ଦାବି ନ ପୂରଣ ହେଉଛି, ଆମ୍ଭେମାନେ 2 ମାସ ପରେ ପୁଣି ଥରେ ଆସିବୁ। ଆମେ ଯେଉଁ ସମସ୍ୟାରେ ଜର୍ଜରିତ ହେଉଛୁ, ଆମ ଜୀବନ ଯେଉଁ ଯେମିତି ନରକରେ ଯନ୍ତ୍ରଣା ହେଉଛି, ଆମ୍ଭେମାନେ ସମଗ୍ର ଭୁବନେଶ୍ୱରକୁ ବନ୍ଦ କରିବୁ ଏବଂ ଆମେ ଯେଉଁ ଯନ୍ତ୍ରଣା ଭୋଗୁଛୁ, ଭୁବନେଶ୍ୱରବାସୀଙ୍କୁ ସେ ଯନ୍ତ୍ରଣା ଆମେ ଅନୁଭବ କରେଇବୁ ଏବଂ ସରକାରଙ୍କୁ ମଧ୍ୟ ସେ ଯନ୍ତ୍ରଣା ଆମେ ହୃଦୟଙ୍ଗମ କରେଇବୁ। ମୋ ନାଁ ହେଉଛି ବିକ୍ରମ ବିରୋଲି, ଶରତ ବିକାଶ ମଞ୍ଚର ସଦସ୍ୟ। ଆଜି କ'ଣ ପାଇଁ ଆପଣ ରାଜରାସ୍ତାରେ ବସିଛନ୍ତି? ଆଜ୍ଞା ଦେଖନ୍ତୁ, ବିଗତ ସରକାର ଯେଉଁ ଆମର ପ୍ରବାଦ ପୁରୁଷ ସ୍ୱର୍ଗତ ବିଜୁ ବାବୁ କହିଯାଇଥିଲା, ଆମ ଅଞ୍ଚଳ ଯେଉଁଟାକି ଓଡ଼ିଶାର ମୟୂରଭଞ୍ଜ ସବୁଠୁ ବଡ଼ ଜିଲ୍ଲା, ସେଇଠି ଆମର 26ଟା ବ୍ଲକ ଅଛି। କିନ୍ତୁ 26ଟା ବ୍ଲକ ଭିତରୁ ଆମର କପ୍ତିପଦା ବ୍ଲକରେ ଆସୁ ଯେଉଁଟା ଶରତ ଅଞ୍ଚଳ। ଶରତ ଅଞ୍ଚଳରେ ଆମର ଆଦିବାସୀ ଅଞ୍ଚଳ, ଯେଉଁଟାକି ନଅଟା ପଞ୍ଚାୟତରେ ସବୁ ଆଦିବାସୀ ଅଛନ୍ତି। ଆଉ ସେଇ ପଞ୍ଚାୟତକୁ, ନଅଟା ପଞ୍ଚାୟତକୁ ନେଇ ଗୋଟେ ବ୍ଲକ ସ୍ଥାପନ ପାଇଁ ଆମର ଏଇଠି ଦାବି ନେଇ ଆସିଥିଲୁ। କାରଣ ଆମର କପ୍ତିପଦା ବ୍ଲକ ଯେଉଁଟା ଏବେ ଆସୁଛି, ଯେଉଁଟା ଆମର 40-50 କିଲୋମିଟର ଦୂର। ତ ତେଣୁକରି ଆମର ଯେଉଁ ସରକାରଙ୍କର ସୁବିଧା, ଆମ ପାଖକୁ ପହଞ୍ଚି ପାରୁନି। ଆମ ଜଙ୍ଗଲ କି ଆଦିବାସୀ ଅଞ୍ଚଳ ଭିତରକୁ ମାନେ କୌଣସି ସରକାରଙ୍କର ଯୋଜନା ପହଞ୍ଚି ପାରୁନି। ତତ୍ ସହିତ ଆମର ଯେଉଁ ପ୍ରାଇମେରୀ ହେଲ୍ଥ ସେଣ୍ଟର ଯେଉଁଟାକି, ସେଠିକୁ ଆମେ ତାକୁ ନବୀକରଣ କରିକି CHC କରିବା ପାଇଁ ଚାହୁଁଛୁ। ତତ୍ ସହିତ ଆମର ତହସିଲଦାର କାର୍ଯ୍ୟାଳୟ ବି ସେ ଅଞ୍ଚଳରେ ନାହିଁ, ସେଇଟା ବି ଆମର ଏଇ ଦାବି ରହିଛି। ତା ସହିତ ଆମର ଅଗ୍ନିଶମ ଯେଉଁଟାକି ଫାୟାର ଷ୍ଟେସନ, ତାକୁ ଦାବି ସ୍ଥାପନ କରୁଛୁ। ତା ସହିତ ଆମର ଗୋଟେ ମାତ୍ର କଲେଜ ଅଛି, ଯେଉଁଟାକି +2 କଲେଜ ଅଛି, ପଣ୍ଡିତ ରଘୁନାଥ ମୁର୍ମୁ, ସେଇଟାକୁ ଆମେ ହାୟର କରିକି ମାନେ ଡିଗ୍ରୀ କଲେଜ କରିବା ପାଇଁ ତା ଇଏ କରିକି କମର୍ସ ଆଉ ସାଇନ୍ସ କରିକି ତା ପିଲାମାନଙ୍କୁ ସେଇଠି ଉପକୃତ କରିବା ପାଇଁ ଚାହୁଁଛୁ। ଏବଂ ଆମ ଅଞ୍ଚଳରେ ଗୋଟେ ଶିକ୍ଷାର ଅନ୍ଧକାର ଅଛି, ଯେଉଁଟାକି ଆମର CBSE ପ୍ୟାଟର୍ନର ଆମର ଶିକ୍ଷା କ୍ଷେତ୍ର ନାହିଁ, ଯେଉଁଟା କହିପାରିବେ ଆଦର୍ଶ ବିଦ୍ୟାଳୟ, ତା ସହିତ ମଡ଼େଲ ରେସିଡେଣ୍ଟାଲ କି ଏକଲବ୍ୟ ମଡ଼େଲ ରେସିଡେଣ୍ଟାଲ ସ୍କୁଲ କିଛି ନାହିଁ। ସେଗୁଡ଼ିକୁ ଦାବି, ଛଅ ଗୋଟି ଦାବିକୁ ନେଇ ଆମେ ଏଇ ରାଜରାସ୍ତାରେ ଲୋୟର PMG master କ୍ୟାଣ୍ଟିନରେ ଆମେ ଧାରଣା ଦେଉଛୁ। ଆଜି ଗୋଟିଏ ଦିନ ଚାଲିବ ନା ଅନ୍ୟ ପ୍ରକାର କ'ଣ? ଦେଖନ୍ତୁ, ଆଜି ଆମେ ଶାନ୍ତିପୂର୍ଣ୍ଣ ଭାବରେ ଏଠି ଆମେ ଧାରଣା ଦେଉଛୁ। ଯଦିଓ ବା ଆମେ ସରକାରଙ୍କ କାନରେ ଏଇ ଆବାଜ ନ ପହଞ୍ଚିବ, ଆମେ ମୋହନ ସରକାରଙ୍କୁ ଆମେ ଏତିକି ନିବେଦନ କରିଛୁ କି ଡବଲ ଇଞ୍ଜିନ୍ ସରକାର, ମୋଦି ନେତୃତ୍ୱ ସରକାରଙ୍କୁ ଆମେ ଏଇ ଆବେଦନ କି ଏଇ ରିକ୍ୱେଷ୍ଟ କରୁଛୁ, ବିନତି ପ୍ରାର୍ଥନା କରୁଛୁ, ଆମ ଆବେଦନକୁ ସ୍ୱୀକାର କରନ୍ତୁ, ନହେଲେ ପରବର୍ତ୍ତୀ ମୁହୂର୍ତ୍ତରେ ଆମେ ଆହୁରି ପୁଣି ତୀବ୍ର ହେଇ ଆମ ଆଦିବାସୀ ପାରମ୍ପରିକ ଅସ୍ତ୍ରଶସ୍ତ୍ର ଧରି ନହେଲେ ପୁଣି ଆମକୁ ଲଢ଼େଇ କରିବା ପାଇଁ ପଡ଼ିବ। ଆପଣ ଯେଉଁ ଶରତ ବ୍ଲକ କହୁଛନ୍ତି ଗଠନ କରିବା ପାଇଁ, କେତୋଟି ପଞ୍ଚାୟତ ରହିଛି ଏବଂ ଲୋକ ସଂଖ୍ୟା କେତେ ଅଛି? ପ୍ରକୃତରେ ବ୍ଲକ ଗଠନ ପାଇଁ ପ୍ରକୃତ ଠିକ୍ ଭାବରେ ଅଛି ନା ନାହିଁ? ଆଜ୍ଞା, ଆମ ଅଞ୍ଚଳରେ ଯେଉଁ ପ୍ରବାଦ ପୁରୁଷ ବିଜୁ ବାବୁ ବିଗତ ସମୟରେ ତାଙ୍କ ଅମଳରେ ସେମାନେ ଆସିଥିଲେ ଆଉ କହିଦେଇ ପ୍ରତିଶ୍ରୁତି ଦେଇଥିଲେ କି ଆପଣଙ୍କ ଅଞ୍ଚଳକୁ ଆମେ ବ୍ଲକ ସ୍ଥାପନ କରିବୁ। ଆଉ ସେ ଯେଉଁ ଆମର କ୍ରାଇଟେରିଆ ରହିଛି ଆମ ବ୍ଲକର, ସବୁ ପ୍ରତିଶ୍ରୁତି ପୂରଣ କରିଛି। କାରଣ ନଅଟି ପଞ୍ଚାୟତ ରହୁଛି, ନଅଟି ପଞ୍ଚାୟତରେ ଆମର ପାଖାପାଖି 10 ଲକ୍ଷ ପାଖାପାଖି ଲୋକ ଅଛନ୍ତି। ଆଉ ତା ସହିତ ଏଇ ଯେଉଁ ନଅଟି ପଞ୍ଚାୟତ କହିଲେ ଆମ ସମ୍ପୂର୍ଣ୍ଣ ଆଦିବାସୀ ଅଞ୍ଚଳ, ତ ତେଣୁକରି ଆମର ଶାନ୍ତଶିଷ୍ଟ ନିରୀହ ସ୍ୱଭାବ, ତ ଆମ ଆବାଜକୁ କେଉଁଠି ଆମେ ସରକାରଙ୍କୁ ପହଞ୍ଚେଇ ପାରୁନୁ, ତେଣୁକରି ଆମେ ରାଜଧାନୀରେ ଆମେ ତାଙ୍କ କାନରେ ଆମେ ପହଞ୍ଚାଇବା ପାଇଁ ଚାହୁଁଛୁ। ସରକାରଙ୍କୁ ଏ ବାବଦରେ କି ଆଲୋଚନା ଡାକିଲେଣି, ଆଲୋଚନା କଲେଣି କି? ନା, ଏପର୍ଯ୍ୟନ୍ତ ଆମକୁ କିଛି ଆଲୋଚନା ପାଇଁ କିଛି ଡକା ହେଇନି। ଆମେ ଅପେକ୍ଷା କରିଛୁ, ଆଜି ଦିନ ରାତି ସାରା ପର୍ଯ୍ୟନ୍ତ ଆମେ ଅପେକ୍ଷା କରିବୁ, ନହେଲେ ଶାନ୍ତିପୂର୍ଣ୍ଣ ଭାବରେ ଆମେ ଆସିଛୁ। ଜାଣିଛନ୍ତି, ଆମ ଯେତିକି ସ୍ୱଭାବ ସେତିକି ଆମେ ମୁଣ୍ଡ ଯଦି ନୁଆଇ ପାରିବ, ମୁଣ୍ଡ ଟେକିବା ପାଇଁ ଆମକୁ ପୁଣି ତାଙ୍କ ଦ୍ୱାରସ୍ଥ ହେଇକି ଆମେ ବିଧାନସଭା ଭିତରକୁ ବି ଆମେ ଯାଇପାରିବା। ଦାବି ପୂରଣ ନହେଲେ ଆପଣ ଆନ୍ଦୋଳନକୁ ବ୍ୟାପକ କରିବେ? ଦାବି ପୂରଣ ନହେଲେ ଆନ୍ଦୋଳନ ତୀବ୍ର ହେବ, ନିଆଁ ଜଳିବ କି ରାଜରାସ୍ତାରେ ଆମ ଅଞ୍ଚଳରେ ଆମେ ସରକାରଙ୍କୁ ମାନେ ପ୍ରବେଶ କରିତେ ଦେବୁନି। କାରଣ ଆମର ଏମିତି ସିଚୁଏସନ୍ କି ଆମେ ଚାହିଁଲେ ଆମେ ସରକାରଙ୍କୁ, ସେଇ ଅଞ୍ଚଳର ସରକାରଙ୍କୁ ଆମେ ଚେତାଇ ଦେବା ପାଇଁ ଚାହୁଁଛୁ ଯେ ନହେଲେ ନିଆଁ ଜଳେଇବ କି ଲଢ଼େଇ ହେବ, ଅସ୍ତ୍ରଶସ୍ତ୍ର ଧରି ଆମକୁ ରାଜରାସ୍ତାରେ ଓହ୍ଲେଇତେ ପଡ଼ିବ। ଶରତରେ ବ୍ଲକ ସ୍ଥାପନ ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଶରତ ବିକାଶ ମଞ୍ଚ ଜରମ ଜେ। ଜରମ ଜେ, ଜରମ ଜେ। ଶରତ ବିକାଶ ମଞ୍ଚ ଜରମ ଜେ। ଜରମ ଜେ, ଜରମ ଜେ। ଶରତ ବିକାଶ ମଞ୍ଚ long live. Long live, long live. ଶରତରେ fire station ସ୍ଥାପନ ଆମର ଦାବି। ଆମର ଦାବି, ଆମର ଦାବି। ଶରତରେ ପିଏଚସିକୁ ସିଏଚସି ମାନ୍ୟତା ଆମର ଦାବି। ଆମର ଦାବି, ଆମର ଦାବି। ଶରତରେ ତହସିଲ କାର୍ଯ୍ୟାଳୟ ସ୍ଥାପନ ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ।